ଗୋ ମାମୁ। ଆଁ? କୃଷ୍ଣ ନାଇଁ ସେ ଗୋ ମାମୁ। ନାଇଁ ସେ? ହଁ। ଯେ କଥାଟେ ପଚାରୁଛେ, ଖରାପ ନାଇଁ ଭାବବ। କହ ତ। ଆଗୋ ମାମୁ। ଓଏ! ହେ ବନ୍ଦିଶାରେ କିମ୍ପା ହେଲ ଜନ୍ମ, ହେ ବନ୍ଦିଶାରେ କିମ୍ପା ହେଲ ଜନ୍ମ ବାପ, ଶ୍ୟାମ ଘନ ଗୋ ରଜା, ଶ୍ୟାମ ଘନ। ବନ୍ଦିଶାଲେ ଜନ୍ମ ହେଇଥିଲା। କୃଷ୍ଣ ଭଗବାନ। ଆଁ? ସେମାନଙ୍କର କଥା କହୁଛେଁ। ହଁ, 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 ହଁ। ହେ ବନ୍ଦିଶାଲେ କିମ୍ପା ହେଲ ଜନ୍ମ, ବନ୍ଦିଶାଲେ କିମ୍ପା ହେଲ ଜନ୍ମ ବାପ, ଶ୍ୟାମ ଘନ ଗୋ ରଜା, ଶ୍ୟାମ ଘନ। ଆଗୋ ବାବୁ, ଏ ହାତେ ଗୁଡ଼େ ଲୁହାର ବେଡ଼ି ଗୋ, କଂସ ଘରେ ଥିଲେ ପଡ଼ି ମା। ହାତେ, ଓ। କଂସ ଘରେ ଯେନ୍ ମୋର୍ ମା ବୁଆ ବନ୍ଧା ପଡ଼ିଥିଲେ ଯେ, ଲୁହାର ଶିକୁଳି ବାନ୍ଧିଥିଲେ। ଲାଜ ନା କଥା, ଲୋକ୍ ଭିତରେ ନି କହନ୍, କଲା କଲା ଧରି ନି ଥିତ ହେ ଅନ୍ଧାର ଆଡ଼େ। ଯେ ତତେ କାଁ ଲାଜ ଲାଗଲା? ଆଗୋ ମାମୁ। ବନ୍ଦି ଘରେ ଜନ୍ମ ହେଲା କି କେନ୍ ଗୁହାଲେ ଜନ୍ମ ହେଲା, ହେତି କାଣା ଅଛି? ହେନ୍ତା ବୋଲୁଛ? ହଁ। ଏ ହାତେ ଗୁଡ଼େ ଲୁହାର ବେଡ଼ି ମା, କଂସ ଘରେ ଥିଲେ ପଡ଼ି। କାଶ୍ୟପ ପାଇଲେ କଷଣ, କାଶ୍ୟପ ପାଇଲେ କଷଣ ବାପ, ଶ୍ୟାମ ଘନ ରାଜା, ଶ୍ୟାମ ଘନ। ଆଗୋ ମାମୁ, କୃଷ୍ଣ ଭଗବାନ ଦେବକୀ ବସୁଦେବ ସେମାନକେ କଂସ ବନ୍ଦୀ କରି ରଖିଥିଲା। ହଁ, ହଁ। କାଏଁଥି ଲାଗି ରଖିଥିଲା? ହଁ। କେନ୍ କଥା ଲାଗି ତମକେ ଅଲଗା ଅଲଗା ରଖିଥିଲେ? ତମର ମା ବାପା ଯେତେବେଳେ ଅଲଗା ଅଲଗା ଥିଲେ, ହଁ। କେନ୍ତା ପ୍ରକାରେ ଫେର୍ ତମେ ଜନ୍ମ ହେଲ ତାଙ୍କର ଗର୍ଭରୁ? ହଁ, ହଁ, ସଖା। ଦୂତୀ ଯାହା କହୁଛନ୍, ସତ୍ କଥାଟେ କହୁଛନ୍। ଦେବକୀ ଏବଂ ବସୁଦେବକେ କଂସ ଶିକୁଳି ଦେଇକରି ବନ୍ଦୀ ଗୃହରେ ଅଲଗା ଅଲଗା ରଖିଥିଲା। ତ ଯଦିଓ ରତି କ୍ରୀଡ଼ା ନାଇଁ ହେବା, ତାଙ୍କର ମିଲନ ନାଇଁ ହେଇଥିଲା। ତ ମା ଦେବକୀ ଗର୍ଭବାସ କେନ୍ତା କରି ହେଲେ ବୋଲୁଛନ୍। ଓହୋ, ବୋଇଲେ ଏତେ କଥା କେନ୍ତା କରି ଜାନଲେ ହୋ ଆମର ସଜନୀ? କେ ଜାନୁ ବୁଆ କେନ୍ତା। ଏନ୍ତା କଥା ମାନେ ନାଇଁ ପଚର। ଆଗୋ ମାମୁ। ଓଏ! ହାୟ କିଶୋର ବାବୁ ଗୋ, ପିଲା କେନ୍ତା ତୁମର ଚଲନ? ମୋର୍ ବୁଆ ଶିଖେଇଛେ। ହାୟ କିଶୋର ପିଲା ଗୋ, ଇଟା କେନ୍ତା ତୁମର ଚଲନ? ଇ ବଡ଼ ମାଝି ଛୋଟ ପିଲା କାଁ ନାଇଁ ଦିଅନ? ମୋର୍ ଏନ୍ତା ପତଲିଟା ଦେଖିକରି ମୋର୍ ବୁଆ ଦେଖିଲା। ଦୂତୀ ଇଟା କଥା କହୁଛେ। ଦେଖ ତ ହୋ। ବଡ଼ ମାଝିର ଛୋଟ ପିଲା କାମ ନାଇଁ ଦିଅନ ବୋଲ। ତିନ୍ ବେତର ମେକେ ଡଖନିଆ ଗଞ୍ଜା। ଗୁଟେ କଥା କହୁ। କୁଆଁରୀ କଟିଆ କେଡ଼େ ଥିସି? କୁଆଁରୀ କଟିଆ ବେଶୀ ଏଡ଼େ ଥିବା। ଏଡ଼କି ଥିବା। ହଁ। ଯାହିଁ ମାରିଦେବା 2 ଦିନ ତକ୍ ଚର ଚରଉଥିବା ନା, ଜାଣିଛୁ ତ। ଇଟା କୁଆଁରୁ ଆ କୁଆଁରୁ। ହାୟ କି କଳା କାନ ଗୋ, ଇଟା କେନ୍ତା ତୁମର ଚଲନ? ହାୟ କିଶୋର ବାବୁ ଗୋ, ଇଟା କେନ୍ତା ତୁମର ଚଲନ? ହେ ବଡ଼ ମାଝି ଛୋଟ ପିଲା କାମ ନାଇଁ ଦିଅନ। ହେ ବଡ଼ ମାଝି ଛୋଟ ପିଲା କାମ ନାଇଁ ଦିଅନ। ହାୟ କିଶୋର ବାବୁ ଗୋ, ଇଟା କେନ୍ତା ତୁମର ଚଲନ? ଶୁନ ତ, ଆମର ସେ ମିଷ୍ଟର ବାବା। ହଁ। କୃଷ୍ଣ କଳାରେ ମନମୁଗ୍ଧ ହୋଇ। ହଁ। କିଛି ଟଙ୍କା ଅର୍ପଣ କରିଛନ୍ତି। ହଁ। ସେମାନେ ଆମର ବୟୋଜ୍ୟେଷ୍ଠ ଲୋକେ, ତାଙ୍କର ଆଶୀର୍ବାଦ ଆମ ମସ୍ତକରେ ସଦା ସର୍ବଦା ଥାଉ ବୋଲନ୍ ଏକବାର। ହରି ବୋଲ। ତାଙ୍କର ସପରିବାର କଲ୍ୟାଣରେ ଥାନ୍ତୁ ବୋଲନ୍ ଏକବାର। ହରି ବୋଲ। ମା ଜଗତ ଜନନୀ ଦଶଭୁଜା ଦୁର୍ଗା। ହଁ। ତାଙ୍କୁ ଛତ୍ର ଛାୟା ରଖିଥାନ୍ତୁ ବୋଲନ୍ ଏକବାର। ହରି ବୋଲ। ପ୍ରେମ ସେ ବୋଲ। ହରି ବୋଲ। ଶୁନ ତ ସଜନୀ। ହଁ। ଛାନ୍ଦଟେ ହଉ, ଛାନ୍ଦଟେ। ଛାନ୍ଦ ହେବା? ସବୁ ଯିବା, ସବୁ ଯିବା। ଯେ ହେବା ହରବର ନି ହୋ, ହେଲା। ଯେ ପ୍ରକୃତରେ ଶୁନ ତ। କହ ତ ଧନ। ଯେନ୍ଟା ମୁଇଁ ପଚରେଇଛେଁ, କଂସ ବନ୍ଦୀ ଘରେ ତମକେ କାଏଁଥି ଲାଗି ବାନ୍ଧିକେ ରଖିଥିଲେ ତମର ମା ବୁଆକେ? ହଁ। ଆର୍ ତାକର ଯଦି ସମ୍ପର୍କ ନି ଥିବା, ଗୁଟେ ମାଏକେ ଗୁଟେ ଘରେ ରଖିଥିବେ, ମନୁଷକେ ଗୁଟେ ଘରେ ରଖିଥିବେ, ହଁ। ରତିକ୍ରୀଡ଼ା ନି ହଉଥିବା, ହଁ। ସମ୍ପର୍କ ନି ଥିବା ମାଏଝି ମନୁଷର, ହଁ। ବେଲେ ଛୁଆ କେନ୍ତା ଜନ୍ମ ହେବା? ବେଲେ କେନ୍ତା କରି ସେମାନେ ହେଟା ବି ସତ୍। ହାଁ? ହେଟା ବି ସତ୍ କଥା। ଯଦି କହେବ ଇଟା, ବେଲେ ପ୍ରକୃତରେ ଜାନମି କୃଷ୍ଣ ଭଗବାନ ବୋଲିକିରି। ନାଇଁ। ଆରେ ଚିହ୍ନବୁ ଆର୍ ଯିବୁ। ମନକେ ଲାଗଲେ ଯିମି। ବା ତୋର ଗୁଟେ କାଁ ମନ ଗୋ, କୁକୁରର ସିନା ମନ ଦେ ଯେନ ପାରି ସେନ ଖାଇବା। ମୋର୍ ତ ଅଲଗା ମନ ଅଛେ, ତମେ ନି ଜାନବାର୍। ବାପରେ। ହେ ବୋଲର ଭିତରେ କହିଦେମି କେନ୍ତା ମନ ଯେ। ତମେ କହ। ହେଲେ କହେମି? କହ, କହ। ତୁମର ମାଇକେ ଆନିଦେବ ତ? ତମେ କହ ଗୋ। ଆଗୋ ଶ୍ରୀକୃଷ୍ଣ ବୋଇଲେ ଶୁଣ ସଜନୀ, ମୋ ଜନ୍ମ ବୃତ୍ତାନ୍ତ ଦୁଃଖ କାହାଣୀ ଗୋ। ଦ୍ୱାପରରେ କଂସ ହେଲା ଉତ୍ପାତ, ଦେବତାଙ୍କୁ କଷ୍ଟ ଦେଲା ବହୁତ ଯେ ଆଉ ସହି ନ ପାରିଲି। ଆଗୋ ବାବୁ। ଆଗୋ ଦୁଷ୍ଟକୁ ଦଳିବି, ସନ୍ତକୁ ପାଳିବି। ହଁ। ମୋହି ଭରସା ଶିବି ଯୋଗ୍ୟଜନ। ଦେବକୀ ସଦନ ଗଲି। ଦ୍ୱାପରରେ କଂସ ହେଲା ଉତ୍ପାତ, ଦେବତାଙ୍କୁ କଷ୍ଟ ଦେଲା ବହୁତ, ଦେବତାଙ୍କ କଷ୍ଟ ମୋଚନ ପାଇଁ କଂସ ବନ୍ଦୀ ଘରେ ଜନ୍ମ ମୁହିଁ। ଯେତେବେଳେ କଂସ ଉତ୍ପାତ ହଉଛେ, ହଁ। ସେଇ ସମୟରେ ବିଚାର କଲେ ପ୍ରଭୁ ନିଦା ବିଷ୍ଣୁ। କାଁ ବୋଲିକି ବିଚାର କଲେ? ମା ଦେବକୀ ପାଖକେ ଯାଇଛନ୍। କାଁ ବୋଲିକରି? କାଁ ବୋଲିକରି ଜାଣିଛ? ହଁ। ଆଗୋ ଶୟନ କାଳରେ ଦେବକୀକୁ କହିଲି ଧୀରେ, ମାତା ଗୋ ସ୍ଥାନ ଦିଅ ମତେ ତୋର ଗର୍ଭରେ। ମାତା କାଣା କହିଛନ୍? କାଣା କହିଛନ୍? ଯେତେବେଳେ ସ୍ଥାନ ମାଗିଛେ। କିଏ? ମା ଦେବକୀ। ତମେ ଥାନ ମାଗିଛ? ହଁ, ହଁ। କାଣା କହିଛନ୍? ତୋ ବିଶ୍ୱ ରୂପ ଦେଖିବାକୁ ଲାଗୁଅଛି ଭୟ, ମୋ ଗର୍ଭେ ରଖିବାକୁ ନାହିଁ ମୋର ସଜ୍ଞ। ହଁ। ଆମ୍ଭେ କହିଲୁ ଛାଡ଼ ମନୁ ଭୟ, ଆଗୋ ଭରାଭର କଥା କିଛି ନ ଜାଣିବୁ। ମୋର ଶଙ୍ଖ ଚକ୍ର ଗଦା ପଦ୍ମକୁ ଯେ ଦେଖ, ଆଗୋ ମୋର ଶଙ୍ଖ ଚକ୍ର ଗଦା ପଦ୍ମକୁ ଯେ ଦେଖ, ପୁଷ୍ପ ପରି ରହିଥିବି ସଜନୀ ଗୋ, ପୁଷ୍ପ ପରି ରହିଥିବି। ଯେତେବେଳେ ମା ଦେବକୀ ମନା କରିଦେଇଛନ୍, ବେଲେ ମୋର୍ ଗର୍ଭରେ ତତେ ସ୍ଥାନ ଦେଇ ନି ପାରେ। ମୁଇଁ ସହି ନି ପାରେ ତୋର ବୋଝଟା ବୋଲିକରି। ଆର୍ କାଣା କଲେ? ତ ସେଇ ଜାଗାରେ କଥା ଦେଲେ। କାଁ ବୋଲି? ତୁଇ ଦୁଃଖ ବଲବାର ଜିନିଷ ନାଇଁ ପାଉ। ହଁ। ତୁଇ ଜାନି ନି ପାରୁ। ଯେନ୍ତା ଗଛେ ଫୁଲ ଯେନ୍ତା ରହେସି, ହଁ। ଠିକ୍ ସେହିପରି ତୋର ଗର୍ଭରେ ରହେମି ବୋଲିକରି କହିଲେ। ବେଲେ କୃଷ୍ଣ କହିଲେ ଦେବକୀ ମାକେ ଅନୁରୋଧ କରିଛନ୍। କାଁ ବୋଲି? ଯେହେତୁ କଂସ ଉତ୍ପାତ ହଉଛେ, ହଁ। ଯଦି ମୁଇଁ ତୋର ଗର୍ଭରେ ରହେମି ତ କଂସକେ ନିପାତ କରି ପାରମି ବୋଲିକରି। ଆଚ୍ଛା, ଆଚ୍ଛା। ଯହୁଁ ଦେବକୀ ହୋଇଲେ ସମ୍ଭୂତ, ଆଗୋ ଯହୁଁ ଦେବକୀ ହୋଇଲେ ସମ୍ଭୂତ, ଘୋର ଅନ୍ଧକାରେ ଅଗାଧ ଜଳ ପ୍ରାୟ, ଆଗୋ ଘୋର ଅନ୍ଧକାରେ ଅନ୍ଧାର ଜଳ ପ୍ରାୟ। ଯେତେବେଳେ ମା ଦେବକୀ ରାଜି ହେଇଯାଇଛନ୍, କଥା ବୁଝି ଯାଇଛନ୍, ହଁ। ସେଇ ସମୟରେ ମୋ ନାମ ମତେ ଅଗୋଚର, ମୋ ନାମ ମତେ ଅଗୋଚର, ହଁ। କି ଜାଣିବେ ନର ଛାର। ଆଚ୍ଛା, ଆଚ୍ଛା। ଘିଡ଼ି ଘିଡ଼ି ଚଡ଼ ଚଡ଼ ବର୍ଷା ମାଡ଼ି ଆସଲା। ହଁ। ସବୁ ଆଡ଼କେ ପୁରା କଲା ଝିମ୍ ଝିମ୍ ଦିଶିଗଲା। ପୁରା ଅନ୍ଧାର। ବାହାକେ ବାହା ନାଇଁ ଦିଶଲା। ହଁ। ଆଗୋ ଦେବକୀ ପୁରେ ବସୁଦେବ ମିଲିଲେ, ଆନନ୍ଦ ସହ ଇଚ୍ଛା ରତି କରିଲେ। ଆଚ୍ଛା। ସେଇ ସମୟରେ କାଣା କରିଛନ୍? କାଣା କଲେ? ଶିକୁଳି ଖୁଲି ଯାଇଛେ। ହଁ। ମୋର୍ ନାମ ଦୁଃଖ ପସରା। ହଁ। ମାନେ କାହାକେ ଦୁଃଖ ଦେବାର ଲାଗି ନାଇଁ ଆସସି। ଆଚ୍ଛା, ଆଚ୍ଛା। ସେଇ ସମୟରେ ଯେତେବେଳେ ଦେବକୀ ପୁରକେ ପହଞ୍ଚିଛନ୍, ହଁ। ତାଙ୍କର ରାସ ହେଇଛେ। ହେଇଛେ। ଆଗୋ ପିତା ବ୍ରହ୍ମେ ଯାଇ ଜ୍ୟୋତି ରୂପେ ମୁହିଁ। କାଁ ବୋଇଲ? ଆଗୋ ପିତା ବ୍ରହ୍ମେ ଯାଇ ଜ୍ୟୋତି ରୂପେ ମୁହିଁ। ଦେବକୀ ଗର୍ଭେ ରହିଲି ସଜନୀ ଗୋ, ଦେବକୀ ଗର୍ଭେ ରହିଲି। ଦେବକୀ ଏବଂ ବସୁଦେବକେ ହଁ। ଅଲଗା ଅଲଗା ଘରେ ରଖିଥିଲା, ସତ୍ କଥା। ହଁ। କିନ୍ତୁ ବାନ୍ଧି କରି ନାଇଁ ରଖିଥେ। ଯେତେବେଳେ 4 ମାସ ସମ୍ପୂର୍ଣ୍ଣ ହେଇଯାଇଛେ, ହଁ, କାଣା? ମା ଦେବକୀକେ ଯେତେବେଳେ ଗର୍ଭରେ 4 ମାସ ସମ୍ପୂର୍ଣ୍ଣ ହେଇଯାଇଛେ, ହେଇଛେ। 5 ନମ୍ବର ମାସ ଯେତେବେଳେ ଚଲିଛେ, ହଁ। ସେଇ ସମୟରେ କାଣା ହେଇଛେ? କାଣା ହେଲା? କଂସର ଡଗର ମାନେ ଦୁଆରୀ ଯାଇକରି କଂସକେ ବାର୍ତ୍ତା ଦେଇଛେ। କାଁ ବୋଲେ? ଏବଂ କଂସ ଆସିକରି କାଣା କଲା? ହଁ। ବିନ୍ଧାଣୀ ଡାକିକରି 10-10ଟା ଶିକୁଳି ଏବଂ ବେଲି ଲଗେଇଦେଲା, ଆଉ ବନ୍ଦୀ ଗୃହରେ ରଖିଥିଲା। ଆଚ୍ଛା, ଆଚ୍ଛା। ତ କାଣା ହେଇଛେ ଜାଣିଛ? କାଣା ହେଲା? ତ ସେହି ଦିନ ଠାରୁ କୃଷ୍ଣ ଦେବକୀଙ୍କର ଗର୍ଭରେ ରହିଥିଲେ। ଆଚ୍ଛା। ବୁଝାଇ ଦେଲି ସଭାରେ ସଜନୀ ଗୋ, ବିପିନ ଲେଖିଛି ଗୀତେ। ସଜନୀ। ହେଲା, କିନ୍ତୁ ଆଉ ଗୋଟେ